ສະຫວັດດີຈ້າ ພໍ້ກັນອີກແລ້ວກັບຊ່ອງຊີວິດໃນອິນເດຍ. ການເປັນຢູ່ໃນອິນເດຍຊິເປັນຈັ່ງໃດ ທາງຊ່ອງກໍຊິມານຳສະເໜີເປັນຄລິບໆໄປເນາະຈ້າເນາະ. ມື້ນີ້ໄດ້ມີໂອກາດໄປຊື້ໝູຈ້າ ຟັງບໍ່ຜິດຈ້າ ໝູ ໝູໃນອິນເດຍຈ້າ. ທາງຊ່ອງຊິພາໄປເບິ່ງຂຽງໝູໃນອິນເດຍ. ແນ່ ເວົ້າໄປແລ້ວກໍບໍ່ເຊື່ອແມ່ນບໍ່ລະ? ເອົ້າ ຢູ່ອິນເດຍມີໝູຢູ່ຕິ ເພິ່ນວ່າ ແມ່ນບໍ່ຈ້າ? ຄົນອິນເດຍກິນໝູຢູ່ບໍ່? ແນ່ ກໍຊິວ່າມີຄຳຖາມໄປຫຼາຍຢ່າງ. ສຳລັບມື້ນີ້ກໍທາງຊ່ອງກໍຊິມີຄຳຕອບໃຫ້ເນາະຈ້າວ່າ ຄົນອິນເດຍນະ ບາງສ່ວນເພິ່ນກໍກິນໝູຢູ່ເດີຈ້າ ແຕ່ວ່າກໍບໍ່ແມ່ນສ່ວນຫຼາຍ ເປັນສ່ວນໜ້ອຍ ພູດເຖິງກໍຊິປະມານ 20% ເນາະຈ້າ ເພິ່ນກໍຊິກິນໝູຢູ່. ສຳລັບຄົນທີ່ແບບວ່າເພິ່ນອອກຕ່າງປະເທດອີ່ຫຍັງຈັ່ງຊີ້ນະ ເພິ່ນກໍຊິເຂົ້າໃຈການລ້ຽງໝູຂອງເຮົາ ເພາະວ່າຄົນໃນບ້ານເພິ່ນນີ້ຈ້າ ຊິເຂົ້າໃຈເປັນສຽງດຽວກັນວ່າໝູນີ້ສົກກະປົກ ຫຼືວ່າໝູນີ້ບໍ່ສະອາດ ຈັ່ງຊັ້ນຈັ່ງຊີ້ເນາະ. ໝູໄປຫາດຸດອຸດຈາລະເຈົ້າຂອງ ຄ້າຍໆວ່າໄປດຸດຂີ້ດຸດຍ່ຽວເຈົ້າຂອງຫຍັງໄປຈັ່ງຊັ້ນເນາະຈ້າເນາະ. ເພິ່ນກໍຊິເຄີຍເຫັນແຕ່ພາບຈັ່ງຊັ້ນຢູ່ບ້ານເພິ່ນຈັ່ງຊີ້ເນາະຈ້າ. ສຳລັບບ້ານເຮົາເພິ່ນກໍບໍ່ໄດ້ລ້ຽງຄືບ້ານເຮົາ ບ້ານເຮົານີ້ຊິລ້ຽງຢ່າງດີເນາະຈ້າເນາະ ລ້າງທຳຄວາມສະອາດໝ່ອງລ້ຽງໝ່ອງຫຍັງຮຽບຮ້ອຍ ບໍ່ຄືຄົນອິນເດຍ ເພິ່ນເຂົ້າໃຈຄົນລະຢ່າງກັນເນາະຈ້າ. ແຕ່ວ່າກໍມີໂຊນທາງເໜືອຢູ່ຈ້າ ທາງເໜືອຂອງອິນເດຍເພິ່ນກໍກິນໝູຄືກັນຈ້າ ກິນໝູ ກິນງົວ ກິນຫຍັງຄືບ້ານເຮົາ. ແຕ່ວ່າຄັນອິນເດຍແບບອິນເດຍจ๋າ ອິນເດຍທີ່ວ່າຜິວຄ້ຳໆແດ່ນັ້ນນະຈ້າ ເພິ່ນກໍຊິບໍ່ກິນງົວ ບໍ່ກິນໝູຈ້າ ແຕ່ວ່າເພິ່ນຊິກິນພວກໄກ່ ກິນພວກແພະແກະໄປຈັ່ງຊັ້ນເນາະຈ້າເນາະ. ເວົ້າແລ້ວເຮົາກໍມາເຖິງແລ້ວຈ້າ ຮ້ານໝູອິນເດຍ ນີ້ຈ້າ ພີ່ນ້ອງ ທາງເຂົ້າ ຫຼືວ່າພາບລອບໆ ບັນຍາກາດເພິ່ນກໍຊິເປັນແບບຄ້າຍໆໄຮໂຊແດ່ຈັກໜ່ອຍເນາະຈ້າເນາະ. ຄັນຄົນໄທທີ່ບໍ່ໄດ້ອາໄສຢູ່ນີ້ດົນ ເພິ່ນກໍຊິບໍ່ຮູ້ດອກຈ້າ ກໍຊິຮູ້ແຕ່ຄົນໄທທີ່ເພິ່ນອາໄສຢູ່ນີ້ດົນລະຈ້າ ກັບສະຖານທູດຕ່າງໆ ຄົນຕ່າງປະເທດ ຝຣັ່ງ ເກົາຫຼີ ທີ່ເພິ່ນອາໄສຢູ່ນີ້ ເພິ່ນກໍຊິມາຊື້ນີ້ລະຈ້າ ຮ້ານອາຫານຫ້າດາວແດ່ ຈັ່ງຊີ້ຈ້າ ເພິ່ນຊິຮູ້ຈັກຮ້ານໝູຮ້ານນີ້ ລາຄານີ້ຊິສູງແດ່ຈັກໜ່ອຍຈ້າ ກໍຊິປະມານ 800 ຈ້າ 800 ຮູປີ. ຄັນຮ້ານທົ່ວໄປກໍຊິ 400 500 ຈ້າ ບໍ່ເກີນນັ້ນ ແຕ່ວ່າຮ້ານນີ້ນີ້ 800 ເຖິງຈ້າ. ນີ້ເຮົາກໍພາມາຊື້ໝູເນາະຈ້າ ຜູ້ຕັດໝູໃຫ້ເພິ່ນກໍຍິ້ມແຍ້ມແຈ່ມໃສດີໃຈຫຼາຍ ເຫັນເຮົາຖ່າຍເນາະຈ້າ ເພິ່ນກໍຢາກເຂົ້າກ້ອງ ເພິ່ນວ່າ ເອົາເຂົ້າກ້ອງນຳແດ່ວ່າຊັ້ນ ຢາກຢູ່ໃນກ້ອງພະນະ.